बोलिए राय दामोदर भगवान की जय। अथ कार्तिक महात्म्य। ओम शुक्लांबरधरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये। व्यासाय विष्णुरूपाय व्यासरूपाय विष्णवे नमो वै ब्रह्मविधये वसिष्ठाय नमो नमः। वैकुंठे च प्रयागे च तथा बदरिकाश्रमे इदं विष्णो विचक्रमे क्रोधदनमीदधे पदम्। तव प्रसादात् पापं मे दामोदर विनश्यतु। नित्ये नैमित्तिके कृष्ण कार्तिके पापनाशनम्। दशमोऽध्याय। नारद मुनि अनुरागे कहन्ति पृथुराजा आगे। शुण राजन ग्रंथसार विष्णुको पाई जलंधर। लक्ष्मी सहिते तार पुरे रहिले बांधव बेभारे। तेणु असुर महासुखी जगत शिरापुरे रखी। तेबे खटन्ति भृत्य मते दीन वंचन्ति दुख चित्ते। ए अन्ते गला केते काल दिने क स्वर्गे सुरपाल। सकल देवतांकु राई आम्भंकु सन्निधे बसाई। नारद उवाच कहन्ति देव पुरंदर हे मुनि शुण दुख मोर। आम्भर प्रभु नारायण तांको विभूति देवगण। से प्रभु आम्भ दुख देखी स्वदेह वैकुंठ उपेक्षी। लक्ष्मी को घेनी लक्ष्मी साई रहिले दैत्यपुरे जाई। से महादैत्य जलंधर जगत नाथ तारपुर। लक्ष्मी सहिते रखी पुरे सर्व संपद भोग करे। से सर्व आत्मा वसुदेव आम्भंकु होइले अपूर्व। तांको चरण सेवा बिनु किस कारण आम्भ तनु। धिक आम्भर यश श्री हरि भक्ति दूर करी। कि प्रयोजन स्वर्ग स्थाने किंपा न गलु घोर बने। तुम्हे तो जान महामुनि जेवण जन देह घेनी। विष्णु भक्ति बिनु बंचे कोटि कुबेर धन संचे। भुंजई कोटि लक्ष्मी श्री से स्वर्ग नरक भोग करी। आम्भ विक्रम सेहि मति असुर घरे लक्ष्मीपति। बंदी होइले आम्भ पाई आम्भर आउ सुख नाही। जे जलंधर सिंधु सूत आम्भंकु कलाहीन कृत्य। प्रभुंकु नहीं बंदी कला ए कर्म काले हे नथिला। पूर्वे हिरण्य हिरणाक्ष दनु दानव यक्ष भक्ष। मधु कैटभ महावीर शून्य निशून्य संखासुर। माली सुमाली माल्यवंत एहुत केश वज्रदंत। बैलोचन बलिवीर काल अंधक जे असुर। त्रिपुरा नारद सहिते हेमंत दुष्ट थिले जेते। सुचि न मुचि जम्बु दैत्य केहि न कले एड़े कृत्य। देवंको दुख देउथिले विष्णु मायारे नाश गले। ए दैत्य नाम जलंधर बळे जिणिला तिनि पुर। जे प्रभु दुष्ट दर्प हरे तांको रखिला नहीं घरे। आउ तुमको किस गति एका अछंती उमापति। ताहांकु कले आराधन दानव करिबे दलन।
একথা হই যেমন্তে ভমনি ভিয়াও তুরিতে এমন্ত কহি শুনাশির নমিলা আম্ভর পয়র শুণ রাজন চূড়ামণি বাসব বাক্য আম্ভে শুনি সর্বদেবঙ্ক শিউকারে গলু যে জলন্ধর পুরে সিন্ধু নন্দন সভা তলে প্রবেশ হেলু শুভ বেড়ে আম্ভঙ্কু দেখি দৈত্য রাজা বিশেষ কলা পাদ পূজা সন্নিধে বসাই আসনে উচ্ছই কোমল বচনে ভোমুনি বর কাহি থিল মো পুরে কি কার্যে হইল কাহি দেখিছ কিশোরীতি মো আগে কহ মহাজ্যোতি মুনি বইলে শুণ রায়ে যে স্থানে শঙ্কর বিজয়ে নাম তাক পিলাসগিরি সকল গুণ সুখ সিরি কিয় বা দেবা পটান্তর শত যোজন উচ্চ যার ଏହି ପ୍ରକାରେ ଦୀର୍ଘ ପ୍ରତି ଧବଳ ବର୍ଣ୍ଣ ଦିବ୍ୟ ଜ୍ୟୋତି ବିବିଧ ବର୍ଣ୍ଣ ତରୁବର କଳ୍ପ ବୃକ୍ଷ ହିଁ ପଟାନ୍ତର ଅମଳ ପୁଷ୍ପ ନିରନ୍ତରେ ଅମୃତ ତୁଲ୍ୟ ଫଳ ଧରେ ସୁନନ୍ଦା ନାମେ ବହେ ନଦୀ ସ୍ନାନେ শেষ পাপ ছেদি পশু পতঙ্গ আদি পক্ষী সেবনে দুঃখকু উপেক্ষী সিদ্ধ কিন্নর যক্ষ গণে জহি বসন্তি অনুক্ষণে সর্বে বসন্তি তোষমনে শিব গৌরী পরশনে হরস জাত অনুক্ষণে সুখে বঞ্চন্তি শিবগণে ଆମେ ସେବନେ ଦିନା କେତେ ବଞ୍ଚିଲୁ ଶଙ୍କର ସଙ୍ଗତେ ତହୁଁ ସ୍ୱର୍ଗକୁ ଯାଇଥିଲୁ ଆଜତପୁରକୁ ଅଇଲୁ ନାରଦ ବଦନୁ ଏ ବାଣୀ ସାଗର ସୁତ କର୍ଣ୍ଣେ ଶୁଣି ପୁଣି পুছই তোষ মনে ভোমুনি কহ পরশনে তুম্বঙ্কু পুছই এমন্ত ঈশ্বর সম্পদ যাবত মোহ সম্পদে সমকলে এথি শ্রেষ্ঠ হেব বলে সে কথা কহ মহাಋষি শুনি বইলু আম্ভে হসি হেলু পচারিলু যাহা স্বরূপ কহিবি মু তাহা এ তোর সম্পদ কুশরী অতুল্য চতুর্দশ পুরী তোর নগরে যেতে লোক ঈশ্বর সম্পদ অধিক ভোগ করন্তি একে একে কিয় বা কহিবা অধিকে যাবত রত্ন এথে অছি এ কথা বিহি লেখিଅছি যুবতী রত্ন যাহা বলি তাহা তপুরে ন দেখিলি যেউ যুবতী শিবপুরে সে তো অপূর্ব তোর ঘরে তেণু এ যাবত সম্পদ তিনি ভুবনে রাজপদ রথ তুরঙ্গ রাজগড় রত্ন কাঞ্চন জন্মকুল বিবিধ রোগ আদি করি সর্বকুশল নাই স্ত্রী এণু এ নদী সহি শোভা কেশবিহীনে জেহ্নে গভা নেত্রবিহীনে অন্ধকার যুবতী বিনে জেহ্নে ঘর শুণ রাজন সিন্ধু বচ্ছ এণু সম্পদ তোর চুচ্ছ হেমন্ত বাক্য শুনি রাজা মনে পাইলা মহালজা অড়প ক্রোধ মনে করি পুଣି পুছই দণ্ডধারী ভোমনি কহ মতে সত ঈশ্বর ঘরণী কেমন্ত কেড়ে সুন্দরী নাম কিস বিশেষী কহ ব্রহ্ম শিষ্য মোর ঘরণী বৃন্দাবতী এথু যে কেড়ে রূপবতী
ଆବର ଅପସରା ଗଣେ ରୂପେ ସୁନ୍ଦରୀ ଜଣେ ଜଣେ ରମ୍ଭା ମେନକା ତିଳୋତ୍ତମା ଏହାଙ୍କୁ ନାହିଁ ଯେ ଉପମା ଉର୍ବଶୀ ଚିତ୍ର ରେଖା ମୂଳେ ଦେଖିଲେ ମୁନି ମନ ଟଳେ କିନ୍ନରୀ ବିଦ୍ୟା ଧରି ଶୋଭା ମୁଖ ବିକାଶେ ଚନ୍ଦ୍ରପ୍ରଭା ଏମାନେ ଅଛନ୍ତି ମୋ ପୁର ଦେଖି ଅଛତ ମୁନିବର ଆବର ଭଗିନୀ ମୋର ମା ସର୍ବଲାବଣ୍ୟ ନିଧି ସୀମା କୋଟିଏ ଗୁଣେ ସୁଲକ୍ଷଣୀ ସର୍ବସ୍ତ୍ରୀଙ୍କ ଶିରୋମଣି ଜଗନ୍ନାଥଙ୍କର ଘରଣୀ ସେହି ମୋ ପୁରେ ଛନ୍ତି ପୁଣି ନିତ୍ୟ ତାଙ୍କର ଦର୍ଶନେ ଆସନ୍ତି ଦେବ ସ୍ତ୍ରୀ ମାନେ ତାହାଙ୍କୁ ଦେଖୁଛନ୍ତି ଡୋଳେ ତୁମେ କହିଲ ଶିବ ଆଳେ ଏଥୁ ସୁନ୍ଦର ସ୍ତ୍ରୀ ଅଛି ଏ ସର୍ବତ ତୁଲେ ନଗଛି ଏ ବଡ଼ ଲାଗିଲା ସନ୍ଦେହ ଭମୁନି ଏହି କଥା କହ ଈଶ୍ୱର ପୁରେ ଯେତେ ନାରୀ ତୋରୂପ ନାମ ଆଦି କରି ରାଜା ବଚନେ ମୁନିବର ବୋଲନ୍ତି ଶୁଣ ଜଳନ୍ଧର ଯେତେ କହିଲ ଅନୁସରି ସ୍ତ୍ରୀ ମାନଙ୍କ ନାମ ଧରି ଏହାଙ୍କ ରୂପ ଏକ ଠୋଳେ ତୁଲ୍ୟ ଯେ ନୁହେଁ ପାଦ ତଳେ ଅଙ୍ଗୁଳି ଗୋଟିକକୁ ସରି ଲକ୍ଷ୍ୟ ନହିବେ ଏତେ ସ୍ତ୍ରୀ ଯେ ଦେବୀ ଈଶ୍ୱର ଘରଣୀ ସେ ହିମାଳୟର ଦୁର୍ଲଣୀ ପର୍ବତ ଉତ୍ପତ୍ତି ଜେଣୁ ପାର୍ବତୀ ନାମ ତାର ତେଣୁ ଗୌର ଦେଖି ତାର କାନ୍ତି କନକ ମନେ କଲା ଭ୍ରାନ୍ତି ଅଗ୍ନିରେ ପଶିଣ ଝାସିଲା ତ ତୁଲେ ରୂପ ନ ଲୋଭିଲା କିସ କହିବା ତାର ଗୁଣ ହେ ରାଜା ଏକ ମନେ ଶୁଣ ଈଶ୍ୱର କଳ୍ପେ ତପ କଲେ ତେଣୁ ସେ କନ୍ୟାକୁ ପାଇଲେ ବିଧାତା କନ୍ୟା ରୂପ ଦେଖି ବିଚାର କଲା ଅଷ୍ଟ ଆଖି ଏହା ସଦୃଶେ ଏକ ନାରୀ ବିଷ୍ଣୁଙ୍କୁ ଦେବୀ ବିବାହ କରି ଏମନ୍ତେ ବିହି ଭାବି ମନେ ରଚିଲା ପାର୍ବତୀ ବିଧାନେ ଶତ ବର୍ଷ ଏକ ଚିତ୍ତେ ନିର୍ମାଣ କଲା ବହୁମତେ ପାର୍ବତୀ ରୂପକୁ ଦେଖିଲା କେବେ ହେ ସମନ ଗଛିଲା ତେଣୁ ବିଧାତା ଲଜ୍ଜା ପାଇ ସମୁଦ୍ରେ ପକାଇଲା ନେଇ ସେ କନ୍ୟା ଲକ୍ଷ୍ମୀ ରୂପେ ଜାତ କାଳେ ତା ଲଭିଲେ ଅଚ୍ୟୁତ ସେ ଏବେ ତୋର ପୁରେ ଅଛି ତାଙ୍କୁ କି ପାର୍ବତୀଙ୍କୁ ଗଛି ଆବର ଯେତେକ ସୁନ୍ଦରୀ ସେ କାହିଁ ପାର୍ବତୀଙ୍କି ସରି ମାଣିକ୍ୟ ତୁଲେ ଜଗ ଜଗ ଅମୃତ ତୁଲେ ଗୁଡ଼ ସ୍ୱାକ କନକ ସଙ୍ଗେ ପଟ୍ଟ ଫୁଲ ଲକ୍ଷ୍ୟ କି କଲେ ହେ ବତୁଲ କାମଧେନୁର ସଙ୍ଗେ ଗାଇ ଯେତେ ଅନ୍ତର ଅବା ହୋଇ ପାର୍ବତୀ ସଙ୍ଗେ ଅନ୍ୟ ସ୍ତ୍ରୀ ଦେଖିଲେ ସେହି ଭାବେ ସରି ଅଶେଷ ଲୋକ ପିତା ଗିହି ତା ରୂପ ଦେଖି ହୁଏ ମୋହି ଆମ୍ଭେ ନିଷ୍କାମ ତପି ଜନ ପାର୍ବତୀ ରୂପେ ହେଉଛନ୍ନ ବିଷ୍ଣୁ ଯେ ତାର ରୂପ ଚାହିଁ ଈଶ୍ୱର ଅର୍ଦ୍ଧ ଅଙ୍ଗେ ରହି ଲଭି ନ ପାରି ତାର ଲୀଳା ଚିନ୍ତାରେ ତନୁ ହେଲା କଳା ଚନ୍ଦ୍ର ଆନନ୍ଦ ଦେଖି ଭାଳି ରୁଦ୍ର ମୁକୁଟ ତଳେ ଗାଳି ଲୁଚି ବସିଲା ମନ ଦୃଢ଼େ ଭାବେ ଅଭାବେ ଛିଡ଼େ ବଢ଼େ ତା ରୂପ ଦେଖି ଯୋଗୀ ଜନେ କନ୍ଦର୍ପ ଭয়ে ଗଲେ ବନେ ବେନି ନୟନ ବୁଝିବ ସେ ଆତ୍ମାରେ ମନକୁ ନିବେଶି ଶିବ ଯେ ତାର ରୂପ ଦେଖି ଯତନେ କଲେ ତିନି ଆଖି ପାଶରୁ ନ ଛାଡ଼ନ୍ତି କ୍ଷଣେ ମନ ନିବେଶି ପ୍ରିୟା ଗୁଣେ ସେ ପୁଣ ଯେମନ୍ତ ଯୁବତୀ ଶିବ ତାହାଙ୍କୁ ନହେ ପତି ସ୍ୱଭାବେ ରୁଦ୍ର ଯୋଗୀ ବେଶ ମସ୍ତକ ଜଟା ଅଙ୍ଗେ ଭସ୍ମ ଏମନ୍ତ ବେଶ ଶିବ ଧରି ବିଳାସ କଲେ ଦିବ୍ୟ ନାରୀ ଏମନ୍ତ ବିବେକ ବିହି କାହା ସଞ୍ଚିଲା ନେଇ କାହିଁ ଏଡ଼ି ସମ୍ପଦ ନେଇ ତୋରେ ଯୁବତୀ ରତ୍ନ ନାହିଁ ଘରେ ଏଣୁ ନ ଶୋଭେ ତୋର ପୁର ଏମନ୍ତ କହି ମୁନିବର କ୍ଷଣକେ ବ୍ରହ୍ମଲୋକ ଯାଇ ଦୈତ୍ୟକୁ ଉଚ୍ଚାଟ କରାଇ ନାରଦ ବାକ୍ୟ ଶୁଣି କର୍ଣ୍ଣେ ସେ ଜଳନ୍ଧର ପାଞ୍ଚି ମନେ ଗୌରୀ ରୂପେ ଅନୁସରି କନ୍ଦର୍ପ ବାଣେ ତନୁ ଘାରି সকল চিন্তা এড়ি দূরে তনু তাপিত কাম জোরে একান্ত স্থানে জলন্ধর রাইলা সিংহিকা কুমোর তাকু বইলা যাও বেগে হর উদ্যান বন ভাগে সে বনে কপিলাস গিরি ভেটিবু যাই ত্রিপুরারি
ତାଙ୍କୁ କହିବୁ ମୋ ସନ୍ଦେଶ ବୋଲିବୁ ରାଜା ସିନ୍ଧୁ ଶିଷ୍ୟ ନାମ ତାହାର ଜଳନ୍ଧର ସର୍ବଭୁବନେ ଏକାବୀର ବିଷ୍ଣୁ ସହିତ ସର୍ବଦେବା ତାହାକୁ କରୁଥାନ୍ତି ସେବା ସେ ଯାହା ମାଗଇ ଯାହାକୁ କିଏ ଅଛି ନ ଦିଅନ୍ତି ତାହାକୁ ତୁମ୍ଭେ ଯେ ବନ ଘରେ ଥାଅ ରାଜାଙ୍କୁ କିଛି ହିଁ ନ ଦିଅ ଏକଥା ନୁହେଁ ଭଲ ବଣ ଏବେ ନୃପତି ଆଜ୍ଞା ଶୁଣ ତୁମ୍ଭ ଘରଣୀ ହେଇମବତୀ ଯୁବତୀ ରତ୍ନ ରୂପ କାନ୍ତି ରାଜାର ଯୋଗ୍ୟତାକୁ ଦିଅ ନିଶ୍ଚିନ୍ତେ ତପ କରୁଥାଅ ସ୍ୱଭାବେ ଯତୀଙ୍କୁ ଯୁବତୀ ସଙ୍ଗତେ ଥିଲେ ହେ ବିପତ୍ତି ଏମନ୍ତ ନୃପତି ଆଦେଶେ ରାହୁ ଚଳିଲା କପିଳାସେ ମିଳିଲା ଯାଇ ଶିବପୁରେ ନନ୍ଦୀ ଯେ ଥିଲା ସିଂହ ଦ୍ୱାରେ ତାକୁ କହିଲା ଦୂତ ବେଗେ ନନ୍ଦୀ ଜଣାଏ ରୁଦ୍ର ଆଗେ ରାହୁକୁ ଘେନି ଗଲା ଆସି ବିଜୟ କରିଛନ୍ତି କାଶୀ ସୁବର୍ଣ୍ଣ ମଣ୍ଡପ ଉପରେ ରତ୍ନ ବେଦିକା ବ୍ୟାଘ୍ରାମ୍ବରେ ପାଟର ନେତ ତୁଳି ପାଡ଼ି ସେବତୀ କୁସୁମ ପାଖୁଡ଼ି କର୍ପୂର ଗୁଣ୍ଡ ତୋଳି ବିଞ୍ଚି ପନିର ନୀର ପାଶେ ସିଞ୍ଚି ଉପରେ ଚନ୍ଦ୍ରାତ ପଟାଣି ସେ ପୁରେ ବିଜେ ଶୂଳ ପାଣି ଯୋଗ ଆସନେ ସଦା ନନ୍ଦ ଘୂର୍ଣ୍ଣିତ ନେତ୍ର ଅରବିନ୍ଦ ସୁଧ ସ୍ଫଟିକ ତନୁ କାନ୍ତି ବିବିଧ ମଣି ବିରାଜନ୍ତି ଜଟା ମୁକୁଟ ଶିରେ ଶୋଭା ଲଲାଟେ ଅର୍ଦ୍ଧ ଇନ୍ଦୁ ପ୍ରଭା କର୍ଣ୍ଣେ କୁଣ୍ଡଳ ବସୁମତୀ ପଶୁ ପାରୁଷେ ପଶୁପତି ପାରୁଷେ ପାରିଷଦ ଗଣେ ଖଟିଅଛନ୍ତି ଜଣେ ଜଣେ କୋଳେ ପାର୍ବତୀ ଛନ୍ତି ବସି କ୍ଷୀର ସମୁଦ୍ରେ ଜେହ୍ନେ ଶୋଷି ହିମନ୍ତ ଶିବ ଅବକାଶେ ଅଛନ୍ତି ଶିବ ଗଣ ପାଶେ ରାହୁ ଦର୍ଶନ କଲା ଯାଇ ମଣ୍ଡପ ତଳେ ଉଭା ହୋଇ ସମ୍ମୁଖେ ଯୋଡ଼ିବେ ନିକର ବୋଇଲା ଶୁଣ ଦେବହର ମୁଁ ଜଳନ୍ଧର ରାଜା ଦୂତ ତୁମ ଛାମରେ ଉପଗତ ଯେଉଁ ନିମନ୍ତେ ଅଛି ଆସି ସେ କଥା ଶୁଣ ଦେବ କାଶୀ ଯେ ରାଜା ନାମ ଜଳନ୍ଧର ସାଗର ସୁତ ମହାବୀର ବିଧାତା ବଳେ ମହାବଳୀ ଯୁଦ୍ଧେ ଐରି କୂଳ ଦଳି ବିଷ୍ଣୁ ସହିତେ ଏବେ ଯେତେ ରଖିଲା ଆପଣା ଆୟତେ ସବୁ ସମ୍ପଦ ଥୂଳ କଲା ଯୁବତୀ ରତ୍ନ ନ ପାଇଲା ତେଣୁ ନୃପତି ମନେ ଚିନ୍ତା କି ଯୋଗେ ପାଇଲା ବାରତା ତୁମ୍ଭର ପ୍ରିୟବତୀ ଯେହୁ ଯୁବତୀ କୂଳେ ରତ୍ନ ସେହୁ ଗୌରୀ ହେମବନ୍ତ ଝିଅ ଜଳନ୍ଧରକୁ ତାକୁ ଦିଅ ତୁମ୍ଭେ ସ୍ୱଭାବେ ତ ପଚାରି ତୁମ୍ଭଙ୍କୁ ଅଭୂଷଣ ନାରୀ ସଂସାରେ ଯେତେ ଦ୍ରବ୍ୟ ସାର ରାଜାଙ୍କୁ ଦିଅ ଉପହାର ଏମନ୍ତ ରାହୁ ବାକ୍ୟ ଶୁଣି ଈଶ୍ୱର ସ୍ତମ୍ଭୀଭୂତ ପୁଣି କୋପେନ ଦିଅନ୍ତି ଉତ୍ତର ପୁରୁଷେ ହେଲା ଅବତାର ରୁଦ୍ର ଲଲାଟୁ ଆନ ତରି ଘୋର ନୃସିଂହ ରୂପ ଧରି ଶୁକ୍ଳ ବର୍ଣ୍ଣ ତାର ତନୁ ଜ୍ୟୋତି ବିରାଜେ କୋଟି ତନୁ
चंचल जिह्वा विद्युत कांति असित नख दंत पंती उत्कट लोम दीर्घ रड़ी पिंगल केश ऊर्ध्वे बढ़ी निश्वास बहे खर तर चक्र आकारे बुले कर ज्वलंता अग्नि प्राय आखि असुर भय कला देखी शरण शिव पाद गते बोलोई रक्षा कर मते मुदूत विशेष ब्राह्मण मते नासिबे कि कारण तुम्हे जे परम ईश्वर सर्वमंगले शुभ कर तुम्भ दर्शने पापी जने न जानती जम दर्शने खंडंती अशेष विपत्ति भुंजंती कुबेर संपत्ति एमंत महिमा तुम्भर भो प्रभु मते रक्षा कर दर्शन फल आज्ञा हेउ मोर अपराध क्षय जाऊ एमंत राहु मुख स्तुति सोणी संतोष उमापति राहु को देखिले गोसाई उभय हस्त शिरे देई ता देखी कुपित पुरुष बोलई खाइबी मो किस हर बोइले भिक्षा तोते ए राहु आश्रा कला मोते शिव बंधन क्रोधांकुर भखिला अपना शरीर चरण हृदय जाई गिली देखी प्रसन्न हेले सोई बोइले द्वार रख नाम तो हेउ कीर्ति मुख मोर निवास आगे थाओ प्रथमे पूजा विधि पाओ हेमंते देता कुबर राहु को आज्ञा देले हर बहन पड़ा ए भवन शुणी कंपई तार तनु बसिला लौहमय रथे पलाई गला शून्य पथे शिव रहिले निज बास नमई महादेव दास। इति श्री पद्म पुराणे उत्तरखंडे कार्तिक महात्म्ये राहु प्रवेश कीर्ति मुख महिमा कथने नाम 10 अध्यायः।